ກະທັກທາຍສະບາຍດີພີ່ນ້ອງທີ່ທ່ານໃດທີ່ເຂົ້າມາຕິດຕາມຮັບຊົມເນາະພີ່ນ້ອງ. ມື້ນີ້ເຂີຍນາດີຈະມາຮຽນຮ້ອງເພງພີ່ນ້ອງເອີຍ. ມື້ນີ້ຝົນຕົກ ກໍຖືໂອກາດບໍ່ໄດ້ໄປທາງໃດ ຢູ່ເຮືອນ ຝົນຕົກໝົດມື້ມື້ນີ້ ກໍຊິມາຊ້ອມຮ້ອງເພງພີ່ນ້ອງ ໃນບົດເພງຂໍເມົາໃນວັນແຕ່ງເນາະພີ່ນ້ອງເນາະ. ດຽວມາເຊີນຮັບຊົມຮັບຟັງນຳກັນພີ່ນ້ອງ. ອາໂລ ໂລ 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 ໜຶ່ງ ສອງ ສາມ ໂລ ໂລ. ບໍ່ມີໄມພີ່ນ້ອງ ເອົານີ້ເປັນໄມເລີຍ ເອີ້ນວ່າໄມກັອບປີ້ເນາະ. ຂໍໂທດນະນ້ອງ ວັນນີ້ອ້າຍຕ້ອງຂໍເມົາ ວັນດອງຂອງຄົນຮັກເກົ່າ ຂໍເມົາໃຫ້ລືມຄວາມຫຼັງ ບັດເຊີນສົ່ງມາ ອຸລາອ້າຍແທບຈະພັງ ຮູ້ແລ້ວວ່າເຮົາຜິດຫວັງ ແຕ່ຍັງມາຕາມຄຳເຊີນ ແຂກຄົນເຕັມບ້ານ ເດີນຜ່ານດ້ວຍຄວາມອັບອາຍ ນ້ຳຕາອ້າຍຕ້ອງຫຼັ່ງໄຫຼ ໃນມື້ຖືຊອງບັດເຊີນ ປຽກດ້ວຍນ້ຳຕາ ກົ້ມໜ້າບໍ່ກ້າປະເຊີນ ນີ້ຄືຜູ້ຊາຍສ່ວນເກີນ ເດີນມາເພື່ອຮ່ວມພິທີ ຍາດຜູ້ໃຫຍ່ຖືໄມຂຶ້ນໄປປະກາດ ແຂກງຽບສະຫງັດ ຈັດງານໃຫ້ສົມສັກສີ ເຈົ້າບ່າວເຈົ້າສາວກ້າວຂຶ້ນຢູ່ເທິງເວທີ ສະແດງກ່າວຄຳຍິນດີ ທ່ານທີ່ມາຮ່ວມວິວາ ຍິ້ມແຍ້ມເບີກບານ ຄູ່ກັນເຂົ້າສູ່ເຮືອນຫໍ ສ່ວນເຮົານີ້ນໍ ບັງເສົ້າລີ້ເຊັດນ້ຳຕາ ຕ້ອງທົນກ້ຳກືນ ສະອື່ນຢືນນິນສຸລາ ຄົນສ່ວນເກີນຢ່າງເຮົານີ້ນາ ຕ້ອງກັບມາດ້ວຍຄວາມມຶນເມົາ. ຍາດຜູ້ໃຫຍ່ຖືໄມຂຶ້ນໄປປະກາດ ແຂກງຽບສະຫງັດ ຈັດງານໃຫ້ສົມສັກສີ ເຈົ້າບ່າວເຈົ້າສາວກ້າວຂຶ້ນຢູ່ເທິງເວທີ ສະແດງກ່າວຄຳຍິນດີ ແຂກທີ່ມາຮ່ວມວິວາ ຍິ້ມແຍ້ມເບີກບານ ຄູ່ກັນເຂົ້າສູ່ເຮືອນຫໍ ສ່ວນເຮົານີ້ນໍ ບັງເສົ້າລີ້ເຊັດນ້ຳຕາ ຕ້ອງທົນກ້ຳກືນ ສະອື່ນຢືນຍິນສຸລາ ຄົນສ່ວນເກີນຢ່າງເຮົານີ້ນາ ຕ້ອງຈາກມາດ້ວຍຄວາມມຶນເມົາ. ເພງນີ້ກະບໍ່ໄດ້ຮ້ອງດົນແລ້ວພີ່ນ້ອງເອີຍ ກະຕ້ອງຂໍໂທດຂໍອະໄພນຳ ບາງທີອາດຈະລືມເນື້ອທຳນອງໄປແດ່ ໄປນຳເນາະ. ກະຈົບໄປແລ້ວໜຶ່ງຜົນງານສຽງເພງພີ່ນ້ອງເອີຍ. ເອົາສ່ຳນີ້ກ່ອນເນາະ ໜຶ່ງຜົນງານສຽງເພງ ມາຝາກມາຕ້ອນໃຫ້ພີ່ນ້ອງໄດ້ຮັບຊົມຮັບຟັງ ຫຼືຈະມາສ້າງຄວາມລຳຄານກໍເປັນໄປໄດ້ເນາະ ເພາະວ່າສຽງກໍບໍ່ຄ່ອຍມ່ວນ ຮ້ອງກໍບໍ່ຄ່ອຍເພາະປານໃດພີ່ນ້ອງເອີຍ. ເອົາ ຈັ່ງໃດກໍຕ້ອງກາບຂໍໂທດຂໍອະໄພໃນ ນະ ທີ່ນີ້. ຝາກພີ່ນ້ອງກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ເຂີຍນາດີນຳຄືເກົ່າພີ່ນ້ອງເອີຍ. ເອົາ ຂໍອະນຸຍາດຈົບຄລິບ.